ନାଇଁ ଦେବୁ ରେ ମହରା। ମହରା ରେ ଖାଇଦେମି ହେତ୍କେ ଜାନୁଥିବୁ। ମହରା, ମହରା ରେ ଖାଇଦେମି ହେତ୍କେ ଜାନୁଥିବୁ। ଦୁଇ ଦିନିଆ ପ୍ରୀତି କରି ହାତ୍ ନାଇଁ ଛାଡ଼ି ଦେବୁ। ଦୁଇ ଦିନିଆ ପ୍ରୀତି କରି ମୋର୍ ହାତ୍ ନାଇଁ ଛାଡ଼ି ଦେବୁ। ମୋର୍ ସପନ୍ ଥି ଜୀବନ୍ ଥି ରହିଛୁ ରହିଥିବୁ। ମୋର୍ ସପନ୍ ଥି ଜୀବନ୍ ଥି ରହିଛୁ ରହିଥିବୁ। ମହରା, ମହରା ରେ ଖାଇଦେମି ତୁଇ ବି କାନ୍ଦୁଥିବୁ। ମହରା ରେ ଖାଇଦେଲେ ତୁଇ ବି ହେତୁଥିବୁ। ମାମୁଁ ଗୋ, କାଁ ହେଇଛେ ଜାନିଛ? କାଣା? ଆପଣାର ବୋଲି ମନ ତତେ ଦେଲି, ବୁଝିଲୁନି ଥରେ ହେଲେ। ଭଲ ପାଇବାର ଦେଇ ଉପହାର ଚାଲିଗଲୁ ବହୁ ଦୂରେ। ସାଥିରେ, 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 ସାଥିରେ। ମାମୁଁ ଗୋ, ଭଲ୍ ଯଦି ପାଉଛୁ, ମତେ ଭୁଲି ନାଇଁ ଯିବୁ ରେ। ମୋର୍ କସମ୍ ଖାଇଛୁ, ମତେ ଧୋକା ନାଇଁ ଦେବୁ ରେ। ଯଦି ପାଉଛୁ, ମତେ ଭୁଲି ନାଇଁ ଯିବୁ ରେ। ମୋର୍ କସମ୍ ଖାଇଛୁ, ମତେ ଧୋକା ନାଇଁ ଦେବୁ ରେ। ମହରା, ମହରା ରେ, ଖାଇଦେମି ହେତ୍କେ ଜାନୁଥିବୁ। ମହରା, ମହରା ରେ, ଖାଇଦେମି ହେତ୍କେ ଜାନୁଥିବୁ। ଦୁଇ ଦିନିଆ ପ୍ରୀତି କରି ହାତ୍ ନାଇଁ ଛାଡ଼ି ଦେବୁ। ଦୁଇ ଦିନିଆ ପ୍ରୀତି କରି ହାତ୍ ନାଇଁ ଛାଡ଼ି ଦେବୁ। ମୋର୍ ଜୀବନ୍ ଥି ସପନ୍ ଥି ରହିଛୁ ରହିଥିବୁ। ମହରା, ମହରା ରେ, ଖାଇଦେମି ତୁଇ ବି ଜାନୁଥିବୁ। ମହରା, ମହରା ରେ, ଖାଇଦେମି, ଖାଇଦେମି ହେତ୍କେ ଜାନୁଥିବୁ। ଜାନିଛ? କେନ୍ତା ହେଲା ଲୋ? ଲୁକି ଲୁକି ଦେଖି ଚୁରାଲା ମନ। ଚୁରେଇ ନେଲା ମୋର୍ ତ ଆଖିର ସପନ ରେ। ଦିବାନୀ ମୁଇଁ ଦିଲ୍ ଦେଇଛେ। ଦିବାନୀ ମୁଇଁ ଦିଲ୍ ଦେଇଛେ। ମୋର୍ ସୁନରା ଧନକେ ଭଲ୍ ପାଉଛେ। ହାୟ ରେ, ମୋର୍ ସୁନରା ଧନକେ ଭଲ୍ ପାଉଛେ। ଆଗୋ, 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 ତମର୍ ନିନି ରସିଆ ନାଇଁ ନ ବୋଲସି। ହଁ, ହଁ। ରସିଆ ମାନେ ଘତା ଘତା ଅଛନ୍। ହଁ, ହଁ। ମାମୁଁ ଗୋ, ଲୁକି ଲୁକି ଦେଖି ଚୁରାଲା ମନ। ଚୁରେଇ ନେଲା ମୋର୍ ତ ଆଖି ସପନ। ଲୁକି ଲୁକି ଦେଖି ଚୁରାଲା ମନ। ଚୁରେଇ ନେଲା ମୋର୍ ତ ଆଖି ସପନ ରେ। ଦିବାନୀ ମୁଇଁ ଦିଲ୍ ଦେଇଛେ। ଦିବାନୀ ମୁଇଁ ଦିଲ୍ ଦେଇଛେ। ମାମୁଁ ଗୋ, ଏ ପିଲା, ଇ ମୋର୍ ସୁନରା ଧନକେ ଭଲ୍ ପାଉଛେ। ହାୟ ରେ, ମୋର୍ ସୁନରା ଧନକେ ଭଲ୍ ପାଉଛେ। ଏ ମୋର୍ ସୁନରା ଧନକେ ଭଲ୍ ପାଉଛେ। ନନି ଲୋ, ଯାହା ହେଲା ହେଲାନ ଲୋ, ଘରକେ ଯିମା, ସମୟ ହେଲାନ। ଆଲୋ। ଯିମା ଗୋ। ଅନାଦି ମଟାରୀ। ଯିମୁ ନା ଗୋ? ସେ ଅନାଦି ମଟାରୀ ଭାଇ କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ, ହଁ। ସେ ଅନାଦି ମଟାରୀ ଭାଇଙ୍କର ସର୍ବାରିଷ୍ଟ ଶାନ୍ତି ହଉ ବୋଇଲେ ଆନନ୍ଦମୟ ସାଗରେ। ହରି ବୋଲ। ତାଙ୍କର ଚଲା ପଥରେ କୁସୁମ ବୃଷ୍ଟି ହଉ ବୋଇଲେ ଆନନ୍ଦମୟ ସାଗରେ। ହରି ବୋଲ। ତାଙ୍କୁ ସେ ମା ବାଗ୍ଦେବୀ ବୀଣାପାଣି ଗଣେଶ ବାବା ତାଙ୍କର ମଙ୍ଗଳ ବିଧାନ କରନ୍ତୁ ବୋଇଲେ ଆନନ୍ଦମୟ ସାଗରେ। ହରି ବୋଲ। ଏ ଘରକେ ଯିମା ନା ଲୋ ବନି, ସମୟ ହେଲାନ। ଆଲୋ। ଏ ନନି। କଣ କରିଲ? ଜାଇ ଫୁଲରେ ମରା ଜାଇ ଫୁଲ, ଜାଇ ଫୁଲରେ ମରା ଜାଇ ଫୁଲ, ଚୈତେ ଫୁଟିଲା ମଲି, ଚୈତେ ଫୁଟିଲା ମଲି। ଜାଇ ଫୁଲରେ ମରା ଜାଇ ଫୁଲ, ଚୈତେ ଫୁଟିଲା ମଲି, ଚୈତେ ଫୁଟିଲା ମଲି। ରାଧା ବାଡ଼ି ଆମେ ଯାଉଛୁ ଚାଲି, ଯାଉଛୁ ଚାଲି, ଯାଉଛୁ ଚାଲି। ରାଧା ବାଡ଼ି ଆମେ ଯାଉଛୁ ଚାଲି, ଯାଉଛୁ ଚାଲି, ଯାଉଛୁ ଚାଲି। ରାଧା ବାଡ଼ି ଆମେ ଯାଉଛୁ ଚାଲି, ଯାଉଛୁ ଚାଲି, ଯାଉଛୁ ଚାଲି। ମାମୁଁ ଗୋ, ଏ ରାଧାକୃଷ୍ଣଙ୍କର ଦରବାରରେ, ଏହି ମା ଶ୍ୟାମା କାଳୀଙ୍କର ଦରବାରରେ, ଇନେ ଯେତ୍କି ମୋର୍ ମା, ମୋର୍ ବହେନ ମାନେ ବସିଛ, ମୋର୍ ମାଉସୀ ମାନେ, ମୋର୍ ବଡ଼ ମା ମାନେ ଯେତେ ବି ବସିଛ ଗୋ, ମୋର୍ ମା ମାନେ, ସମସ୍ତେ ଯାକ ଏକା ସାଙ୍ଗେ, ଆର୍ ମାଏ ସର୍ବେ ଦିଅ ହୁଲାହୁଲି, ମାଏ ସର୍ବେ ଦିଅ ହୁଲାହୁଲି ଗୋ ମା କରୁଛୁ। ଏ ବହୁ। କାଁ ହେଲା ଲୋ? ଫେନ୍ ଆଇଦେଲେ ଲୋ। ସେ ୟଙ୍ଗଷ୍ଟାର ଗ୍ରୁପର, କେନ୍ ଗାଁ ବୋଇଲେ? ସେ ୟଙ୍ଗଷ୍ଟାର ଗ୍ରୁପ ବନବାହାଲର ଆଜ୍ଞାମାନେ 20 ଟଙ୍କା ପୁରସ୍କାର ଦେଇଛନ୍ତି। ସେ ବନବାହାଲର ୟଙ୍ଗଷ୍ଟାର ଗ୍ରୁପର ସର୍ବଶ୍ରେଷ୍ଠ ଶାନ୍ତି ହଉ ବୋଲେ ଆନନ୍ଦମୟ ସାଗରେ। ହରି ବୋଲ। ସମସ୍ତଙ୍କର ଚଲା ପଥରେ କୁସୁମ ବୃଷ୍ଟି ହଉ ବୋଲେ ଆନନ୍ଦମୟ ସାଗରେ। ହରି ବୋଲ। ନନିଲୋ। ହଁ। ମା ମାନେ ଶୁନି ନାଇଁ ପାରିଲେ କାଁ ମରୁଛେ? ନି ଶୁନି ପାରିଲେ? ଆର୍ ଥରେ କହେମା। ହଁ। ନାଇଁ କାଁ? ମା ଗୋ, ସଭେ ହୁଲାହୁଲି ଗୁଟେ ଗୁଟେ ଦେବ ଗୋ ମା ମାନେ। ତମର ପରିବାରର ମଙ୍ଗଳ ହେବା, ତମର ପରିବାର ସୁଖ ଶାନ୍ତିରେ ରହିବେ, ତମର ଶଙ୍ଖା ସିନ୍ଦୁର ବଜ୍ର ହେବା। ହୁଲାହୁଲି ଗୁଟେ ଗୁଟେ ଦେବ। ଆରେ ମାଏ ସର୍ବେ ଦିଅ ହୁଲାହୁଲି, ମାଏ ସର୍ବେ ଦିଅ ହୁଲାହୁଲି ଗୋ ମା କରୁଛୁ ଅରି। ତମକୁ ସାହା ହେବେ ବନମାଳୀ, ତମକୁ ସାହା ହେବେ ଶ୍ୟାମା କାଳୀ ଗୋ ମା କରୁଛୁ ଅରି। ମୋର ମା ମାନେ ଗୋ କରୁଛୁ ଅରି। ଆମର ପାଲି ତ କେଡ଼େ ଲାଡ଼ ଗଲେ ପଲେଇ ଗଲା। ଏଛେନ୍ ତମର ପିଲାମାନଙ୍କର ପାଲି ଆସବା। ଆମେ ପାଲି ଆସବା। ଆମେ ଗୁଟେ ଗୁରୁ ଚେଲା, ଆମେ ଚରଣ ବି ହେଇଛନ୍। ତୁମର ପିଲାମାନେ ଯେନ୍ ଦେଖାଇ ହେସ ଆମେ ପିଲା, ଆମେ ମରଦ ବୋଲି, ଏଛେନ୍ ଜନା ପଡ଼ବା। କେନ୍ତା ହରିବୋଲ ଦେବେ ଯେ ଜନା ପଡ଼ବା। ଜାଇ ଫୁଲରେ ମରା, ଜାଇ ଫୁଲ ନିଆଁ ବେଟି ଆର କଲା, ନିଆଁ ବେଟି ଆର କଲା। ଜାଇ ଫୁଲରେ ମରା, ଜାଇ ଫୁଲ ନିଆଁ ବେଟି ଆର କଲା, ନିଆଁ ବେଟି ଆର କଲା। ତମର ହରିବୋଲ ନାଇଁ ଶୁଭିଲା, ନାଇଁ ଶୁଭିଲା, ନାଇଁ ଶୁଭିଲା। ତମର ହରିବୋଲ ନାଇଁ ଶୁଭିଲା, ନାଇଁ। କାଇଁ ଶୁଭିଲା? ତମର ହରିବୋଲ ନାଇଁ ଶୁଭିଲା, ନାଇଁ ଶୁଭିଲା, ନାଇଁ ଶୁଭିଲା। କେନ୍ତା ଲାଗଲା ମତେ ଜାନିଛ? ହଁ? ଇଟା ଫେନ୍ ଦେଖେ ହେସନ୍ ତୁମର ପିଲାମାନେ କାଁ? ଏ ନନି, କେତେ ଦେଖେ ହେସନ୍ ଲୋ, ହରିବୋଲ ତେ ଦେଇ ନାଇଁ ପାରବାର୍ କେ? ଦେଖେ ତୁମର ପିଲା ଜାତ, ପିଲା ଜାତ। ଛି, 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 ଛି। ନନି ଲୋ, ଏ ନନି, ତମର ହରିବୋଲ ନାଇଁ ଶୁଭିଲା, ନାଇଁ ଶୁଭିଲା, ନାଇଁ ଶୁଭିଲା। ତମର ହରିବୋଲ ନାଇଁ ଶୁଭିଲା, ନାଇଁ ଶୁଭିଲା, ନାଇଁ ଶୁଭିଲା। ଏ ନନି, ଇ ଗାଁରେ ଯେତେ ରସିଆ ମାନେ ଅଛନ୍, ଇନେ ଯେତ୍କି ବି ଯେନ୍ ବସିଛନ୍, କାଁ ହେଲା ହରିବୋଲଟେ ଦେଇ ନାଇଁ ପାରୁଛନ୍ ଜାନିଛ? କାଁ ହେଲା ଯେ? ଏ ନନି, ଆର୍ ଗୁଟେ ବି ନାଇଁ ନ ରସିଆ ପିଲା, ରସିଆ ପିଲା, ରସିଆ ପିଲା, ଗୁଟେ ବି ନାଇଁ ନ। ଏ ନନି, ପହଲା ଇଫାଲେ ଆରମ୍ଭ କର୍ମା ନାଇଁ କାଁ? ଇଫାଲର କଥା କହେମା। ଆର୍ ଇଫାଲେ ଗୁଟେ ବି ନାଇଁ ନ ରସିଆ ପିଲା, ରସିଆ ପିଲା, ରସିଆ ପିଲା। ହଁ। ଯଦି ରସିଆ ପିଲାମାନେ ହରିବୋଲଟେ ଦଉନ୍ ତ ଦେଖମା। ତମର ହରିବୋଲ ନାଇଁ ଶୁଭିଲା, ନାଇଁ ଶୁଭିଲା, ନାଇଁ ଶୁଭିଲା। ହେ ନନି, ତାରପରେ ଇଫାଲର ପାଲି ଆସବା। ଇଫାଲେ ଆର୍ ଗୁଟେ ବି ନାଇଁ ନ ରସିଆ ପିଲା, ରସିଆ ପିଲା, ରସିଆ ପିଲା। ଇମାନେ ରସିଆ ନୁହେଁ କାଁ? ହେ ନନି, ଆର୍ ଗୁଟେ ବି ନାଇଁ ନ ରସିଆ ପିଲା, ରସିଆ ପିଲା, ରସିଆ ପିଲା। ହେ ନନି, ନନି ଲୋ, ବାକି ରହିଲେ ଇଫାଲେ। ଇଫାଲେ ବଡ଼ ବଡ଼ ରସିଆ ମାନେ ଅଛନ୍ ନାଇଁ କାଁ? ଏ ନନି, ଇଫାଲେ ପରୀକ୍ଷା କର୍ମା କେତେ ରସିଆ ଅଛନ୍ ଯେ। ଆର୍ ଗୁଟେ ବି ନାଇଁ ନ ରସିଆ ପିଲା, ରସିଆ ପିଲା, ରସିଆ ପିଲା। ଏ ନନି, ଏନ୍ତା ଫାଲ ଫାଲ କରି କହିଲେ ନାଇଁ ହେଇପାରେ। ସମସ୍ତେ ଯାକ ଏକା ସାଙ୍ଗେ ଯଦି ରସିଆ ପିଲାମାନେ ତମେ ଅଛ ବୋଇଲେ, ହରିବୋଲ ଗୁଟେ ନିହାତି ଭାବେ ରାଧାକୃଷ୍ଣଙ୍କ ନାମରେ ଦେବ। ଆର୍ ତମର ହରିବୋଲ ନାଇଁ ଶୁଭିଲା, ନାଇଁ ଶୁଭିଲା, ନାଇଁ ଶୁଭିଲା। ତମର ହରିବୋଲ ନାଇଁ ଶୁଭିଲା, ନାଇଁ ଶୁଭିଲା, ନାଇଁ ଶୁଭିଲା। ଯାହା ହେଲା, ହେଲା ଗୋ, ଏବେ ଆସିବେ ଶ୍ରୀକୃଷ୍ଣ ପିଲା। ଏବେ ଆସିବେ ଶ୍ରୀକୃଷ୍ଣ ପିଲା, ଲୀଳା ଆରମ୍ଭ ହେଲା। ଏବେ ଆସିବେ ଶ୍ରୀକୃଷ୍ଣ ପିଲା, ଏବେ ଆସିବେ ଶ୍ରୀକୃଷ୍ଣ ପିଲା, ଲୀଳା ଆରମ୍ଭ ହେଲା, ଲୀଳା ଆରମ୍ଭ ହେଲା।